ପିପିପି ବ୍ଲଗ୍ ମେ ତମକେ ମାନକେ ସ୍ୱାଗତ ଜଣାଉଛୁଁ। ଆଜି ଆମେ କେନ୍ ଫାଲ୍ ତ ନି ଯାଉଁ, ଆଜି ଘରେ ଏକା ତମକେ ଦେଖାମୁ। ଆମେ କେନ୍ ସୁଟିଂ କରସୁଁ, କେନ୍ତା କରି ଆମର୍ ଷ୍ଟାଣ୍ଡ ଅଛେ, କେନ୍ତାରେ ସବୁ ଦେଖାମୁ। ଲାଗି ପଡ଼ ଭିଡ଼ିଓ ଥି। ଆପଣମାନେ ଦେଖୁଥିବେ, ଆମେ ଇଥି ଏକା ମୋବାଇଲକେ ରଖିକରି ଆମେ ଭିଡ଼ିଓ ସୁଟିଂ କରସୁଁ। ତ ଆମର୍ ମୋବାଇଲ ହେଲା ଭିଭୋ 81, ଆଉ ଇଟା ଆମର୍ ମାଇକ୍ ଅଛେ, ମାଇକ୍ରେ ଭିଡ଼ିଓ ବନାସୁଁ। ତ ଦୁଇଟା ଭିଡ଼ିଓ ବନାଇଛୁଁ ଯେ ମାଇକ୍ରେ ବନାବାର୍ ନି। ଆର୍ ଆମେ ଏଡିଟ୍ ଫେଡିଟ୍ କରସୁଁ, ଭିଏମ୍ ଆପ୍ ଥି ଏଡିଟ୍ କରସୁଁ। ଯଦି ବି ଆମର୍ ବ୍ଲଗ୍ ଭିଡ଼ିଓ ଥି କୌଣସି ବି ଭୁଲ୍ ଅଛେ ବେଲେ କମେଣ୍ଟରେ କମେଣ୍ଟ କରବ ଆର୍ କ୍ଷମା କରିଦେବ। ଆମେ ତ ପହଲା ଫାର୍ଷ୍ଟ ଟାଇମ୍ ବ୍ଲଗ୍ ବନଉଛୁ, ବ୍ଲଗ୍ ଭିଡ଼ିଓ। ଆଜିର୍ ଭିଡ଼ିଓ ଥି ଏତ୍କି ଥାଉ, କାଲକେ ଯିମା।